ደለ ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መተቅብላትና ምን እሊ እንዴ እትሌነ አክባር ለሰዓት እግል ንቀድምቱ። ከእሰልፍ አርእስ አክባር። ኤረትርያ ዲብ ወዐላ ዩሮ ኤስያ ሻርከት። እት አቅሊም ግብለት ትራክተራት እብ ዐውል ራቴዕ ከደማት ሐርስ ልትሀየብ ሀላ። ዲብ አቅሊም ጋሽ ባርካ መሕበር መርዓት ደም ሳልሳይ ርቱብ እጅትምዑ ሰርገላ። እስራኤል ዲብ ስታት ሸፍ ዲብ ራፋሕ ትዳለ ከምሰል ህሌት ተአመራ። አሜሪካ ወቻይና ህድግ ወቁላም ዲፕሎማሲይን ክም ሰርገለያ ተሐበራ። ታንዛንያ መደረት ዝላም ዐገብ እደ ክምሰል ወዴት ዲባ ትሸርሐ። አርእስ አክባር ታብዐክም፣ አዜ ዲብ ተፋሲል አክባር እግል ንትዐዴ ቱ። ሰፊር ኤረትርያ ዲብ ፈደሬሽን ሩስያ ሰይድ ጴጥሮስ ጸጋይ ለመርሐ ልኡክ ኤረትርያ ምን ዮም 22 አስክ 24 አፕሪል እት ሩስያ መዲነት ኤዩትሪንበርግ ዲባ ገብአ 14ይ ወዐላ እቅትሳድ ዩሮ ኤስያ ሻረካ። ለእብ አትመቃርሖት ለትፈናተያ መአሰሳት ተዕሊም ወዕሉም ሩስያ ለአትነዘመ ወዐላ፣ እግዳ ደረሰ ጃምዓት ወሸባብ ሰብ ወራት በሐስ እግል አትናያት፣ ክምሰልሁመ ዲብ ፍንገ ደረሰ ጃምዓት ዓለም ናይ ሕበር መፍሁም እግል ልትከለቅ ለአመመ ዲብ ገብእ፣ ምን 114 ደውለት ለአትወከለው 17,000 ሱፈራእ፣ ዲፕሎማሲይን፣ ሩአሳእ አው ህዬ ዑመድ ጃምዓት ወባሕሲን ሻረከው ዲቡ። ሰፊር ጴጥሮስ እግል ምጅተማዕ ዲፕሎማሲ እንደ ወከለ ዲብ አስመዐ ከልምየት፣ አህምየት ስያደት እቅትሳድ ዲብ ሄራር ድወል ዲብ ሸሬሕ፣ ሳብት መብዳእ ኤረትርያ ዲብ መተንካብ እት ኖስ ወሐሸሞት ሕድ ወእት መርዒት ላረከዘ እድንያይ ንዛም ዐዳለት ሸርሐ። ዲብ ደንጎበ ህዬ፣ ሄራር ሰኒ ተርኤ ለህሌት ሸራከት ሕበር ወመሰዳዳይ ኤረትርያ ወፈደሬሽን ሩስያ ዲባ ለዘከረ መብዳእ አሳስ ትሩድ ለከሬት ክምሰልተ ወድሐ። እት አቅሊም ግብለት ዲባ ሐልፋ ወሬሕ ፌብርዋሪ እብ ምዴርየት ሰንዐፈ ለአንበተ ወራታት ኬወ ሐርስ እብ ትራክተራት ሕኩመት ዲብላ ሻፍጋ ወክድ ወእተ ፈግረ እግሉ ስታት ወቅት ገይስ ሀላ። ዲብ መአሰሰት ተዋብ ንዋይ ወአዝርአት ሐልሐሌ መስኡል ክስአት ማሽነሪ አሰይድ ሙሰ ዕመር እግል ኤሪና ዲብ ሀበያ ሐብሬ፣ ዮም ዓመት ዲብ አቅሊም ግብለት ሐድ 24,000 ሄክታር እግል ልትሐረስ ጠለብ ክም ቀደማ፣ እሊ በሊስ እግል ልርከብ ህዬ፣ ዝያድ 50 ትራክተር እንደ ትፈረረያ ለአትናይት ወቃይ ሰርግላ ክም ህለያ ሐበራ። አስክ እላ ዲብ ምዴርያት ሰንዐፈ፣ ዐዲ ቀየሕ፣ ሰገነይቲ ለአትቀደመ ጠለብ ክም ሻቃ ዲቡ፣ እት ምዴርያት ደቀምሐሬ፣ ድባርዋ፣ መንደፈራ ወእምነ ሐይሊ ህዬ ከደማት እሽዓግ ለሀይባ ክምሰል ህለያ ለሐበረ አሰይድ ሙሳ፣ እት ምዴርያት ጸሮና፣ ማይ ዓይኒ፣ ዐዲ ኳላ፣ ዐረዛ ወማይ ምነ ህዬ ምን ክፍለት ወሬሕ ማዩ እግል ልሰርገል ክምቱ አፍሀማ። ለእግል ሳዐት እብ 175 ናቅፋ ልትሀየብ ለሀላ ከደማት አውለውየት እግል ዓይላት ሹሀዳ ወሕጉዛም ክምሰል ለሀይብ እንደ ሐበረ ህዬ፣ ሐረስቶት ግርሆም ምን እመን ወወራታት ብዕድ ናይ ትራክተራት ለለዐንቅፍ ሓጃት ሕር እግል ሊደው አትፋቀዳ። አስክ እላ ምነ ትቀደመ ጠለብ ዝያድ 50 ምእታይት ክምሰል ተሐረሰ እንደ ሐበራ፣ እት መደት ዘሪእመ እሊ ለሸብህ ከደማት እግል ልሀብ ስታት ክምሰል ሀላ አሰይድ ሙሳ እብ ተውሳክ ሐበራ። ፈሬዕ ሰብ ምራድ ኖስ መትበርዓት ደም አቅሊም ጋሽ ባርካ ሳልሳይ ርቱብ እጅትምዑ ሰርገላ። ፈሬዕ መሕበር ወጠን ሰብ ምራድ ኖስ መትበርዓት ደም አቅሊም ጋሽ ባርካ ዲብ ዮም 25 አፕሪል ዲብ ባረንቱ ሳልሳይ ርቱብ እጅትምዑ ሰርገላ። ዲበ መናሰበት ናይ ሐሽም ርኢስ ፈሬዕ አሰይድ ፍራንኮ ኩባባ ዲበ ለአስመዐ ከሊመት፣ ዲብለ ሐልፈ 10 ሰነት ፈዛዐት ምጅተማዕ እግል ትትወቀል እብ ምራድ ኖስ ተበርዓት ደም እግል ልትረዘቅ፣ ዲብ ሸቃለ ሕኩመት ወአንፋር ቅዋት ድፋዕ እበ ገብአ ለአጸንሐ ወራታት፣ ዐደድ ሰብ ምራድ ኖስ መትበርዓት ደም ዲብ ወስክ ክምሰል መጽአ ሐበረ። መስኡል ፈሬዕ መሕበር ሰብ ምራድ ኖስ መትበርዓት ደም አቅሊም ጋሽ በርከ አሰይድ ገብረመስቀል እምባዬ ዲበ ቀደመ ተቅሪር፣ ዲብ ምዴርያት አቁርዳት፣ ሀይኮታ፣ ስነይ ወገሉጅ አፍርዓት ንኡሽ ቃይም ክምሰል ሀላ፣ ጽበጥ ባንከት ደም አቅሊም ጋሽ በርካ እንደ ትረዘቃ፣ እብ ሰበብ ስኢን ደም ለጀረ ሞት እግል ትትከራዕ ህዬ፣ ምስዳራት ትሩድ ዲብ ልትነሳእ ክምሰል ጸንሐ እንደ ሐበረ፣ አስክ እላ 205 አዋልድ አንሳት ለብዲቦም 1271 ቃይማም ሰብ ምራድ ኖስ መትበርዓት ደም ክምሰል ህለው አፍሀመ። ስክርቴር መሕበር ወጠን ሰብ ምራድ ኖስ መትበረዐት ደም ኤረትርያ አሰይድ በረከት ሞሳዝጊ ወዲብ ወጠንያይት ባንከት መስኡል ተበረዓት ደም አሰይድ መሓሪ አብርሃም እብ ጀህቱ፣ ምስል እስብዳልያት ባርንቶ አቁርደት ወስነይ እንዴ ፋሀመው፣ ፍሑስ ሐሽም ደም እግል ልግባእ ወእግል ልትወሰቅ እተ ክምሰልሁመ፣ ለአትሐዘ ጅንስ ደም ምን ቅሩብ እግል ልትረከብ፣ ተበርዓት ለገብእ እበ ሓላት እግል ልጥፋሕ እግል ልትከደም አትፋቀደ። ሓክም አቅሊም ጋሽ ባርከ ሰፊር መሕሙድ ዐሊ ሕሩይ ወቃእድ ጀብሀት ምግብ ብርጋደር ጀነራል እዮብ ፍሳዬ ህዬ፣ መጥመጦር ወሰኮት ጠለባት ባንከ ደም፣ ዐደድ ሰብ ምራድ ኖስ መትበረዐት ደም ወአዳለዮት ደም ካፊ ደማነት ለቡ ምህም ሰበት ቱ፣ ዲብ ክሉ ጀሃት እዳረት አትፋዝዖት ትሩድ ክምሰል ለአትሐዘ አፍሀመው። ዲብ ደንጎበ 20 ነፈር ለባ ልጅነት መመቅርሐይት ትትሐሬ ዲብ ህሌት፣ እት ሽቁል ለአጸንሐው መመቅርሐት ናይለ ፈሬዕ ወዶር ውቁል ለቀደመው ሰብ ሽርከት ህዬ፣ ናይ ሐምዴ ወአምር ውራቅ ሸሃዳት ተሀየበው። መሕበር መትበርዐት ደም ሰብ ምራድ ኖስ አቅሊም ጋሽ ባርከ ሰልፋይ ወካልኣይ ርቱብ እጅትምዑ ዲብ ሰነት 2015 ወእት ሰነት 2019 ክምሰል ወደ ልትዘከር። በዐል መዝ መዋሰላት ምድር ለገብአት መኪነት ዲባ ሰጀለት ዲብ ወራት ሌጣ እግል ትሽቄ ተሐሰባ። እሊ ለከስስ ተፋሲል መንሱር ዐስማን እግል ትቀድሙ እግልናቱ። በዐል መዝ መዋሰላት ምድር፣ ኩሎም ሰብ ምልክየት ወሰዋጌን መካይን እብ ዓመት፣ ሰብ ኮድ ሐቴ ወታክሲ ህዬ እብ ፍንቱይ እትላ ትሰጀለው ዲቡ ወልትወዘዐው ዲቡ ወራት ሌጣ እግል ልሽቀው ተሐሰባ። ናይ ዶሉ ምዲር ዓም ናይለ በዐል መዝ አሰይድ ፋኑኤል ጸጋይ፣ እት ሰነት 2022 ወእት ሰነት 2023 ክምሰልሁመ፣ ዲብ ሰልፋይ ርቡዕ ሰነት ናይ ሰነት 2024 ለትርኤት ኪደት ቃኑን ወለትነሰአ ምስዳር ቃኑኒ እብ ለከስስ እግል ኤሪና እት ለሀበዩ ሐብሬ፣ አይ መኪነት ሰልፍ እት ክል ሖል ቦሎ ክላውዶ እንደ ወዴት ወውዕል ተእሚን እንደ አቴት ቃኑንየት እግል ተአትምም፣ መጥመጦር እሊ ህዬ ዲብለ ትሰመሐ እግለ ወራት ሌጠ እግል ትሽቀ ከም ወጅብ አፍሀመ። እት ሰነት 2022 እት ለገብአ ወራታት መራቀበት እብ ለከስስ አሰይድ ፋኒኤል፣ ዝያድ 4000 ላተን ኮድ ሐቴ መካይን ዲብላ ለኢትሰመሐ እለን ወራት ዲብ ሻርካ እብ ለገብአት እግለን መታበዐት እንደ ትጸበጠያ፣ ክል ምነን እግል መደት ሰለስ ወርሕ ተርገት ምንዐት ወ5000 ነቅፋ ቀራመት ግሩሽ ክም ገብአት ዲበን፣ እት ሰነት 2023 ህዬ እላ እብላ ትሸብህ ኪደት ቃኑን ሐድ 3000 መኪነት ኮድ ሐቴ ቀራመት ክም ገብአት ዲበን ሐበረ። እብ ኪደት ቃኑን ሸክወት ለትቀደመት ዲቦም ሰዋጌን ወሰብ ተካሲ እብ ለከስስ ህዬ፣ ምንላ እብ ቃኑን ለትሐደዳ 10 ነቅፋ ወለዐል ዲብ ለአደፍዖ ለትጸበጠው ስሰ ሰዋጌን ወሰብ ተክሲ፣ ክል ምኖም እግል መደት ሰለስ ወርሕ ምንዐት ተርገት ወ5000 ነቅፋ ቀራመት ግሩሽ ክም ተሐከመት ዲቦም ሐበረ። ዲብ ደንጎባ አሰይድ ፋኒኤል፣ ሰብ ኮድ ሐቴ ወተካሲ እግለ ህላ መሕገዝ መዋሰላት እንደ ትነፈዐው ለአርእዉ ለህለው በረ ምን ቃኑን ላቱ መጋይስ ወጠባይዕ እኩይ እግል ልትሓፈዞ፣ መጅተማዕ ህዬ ድድ መናፍዕቱ ገብእ ለህላ ወሱክ ግሩሽ ወበረ ምን ቃኑን ላቱ ሐረካት እግል ለዓርድ ወእግላ ክምሰልሁ ለወዱ ዲብ ቃኑን እግል ለአቅርብ ትፋና። ነሐምደኪ መንሱር ዐስማን። ፈሬዕ ውዛረት ዐመል ወመንገፎ እጅትማዕየት አቅሊም ጋሽ በርከት ዮም 22 አፕሪል ዲብ አቁርደት እት ሐሸሞት ሕቁቅ አዋልድ አንሳት ወአጀኒት ወሸነኮት ዐዋዲ ዜረት ለረከዘ ህድግ ነዘመ። ናይ ዶሉ መስኡል ፈሬዕ አሰይድ ተስፋ ገብርኤል ገብረስላሴ ዲበ አስመዐያ ከሊመት፣ ለሀደፍ ባል ለመድ ለሰብቡ መሻክል እግል ልሸነክ ክምሰልቱ እንደ ሐበራ፣ ብጽሕት ለህሌት ደረጀት ፈዛዐት እግል ትትጌመም፣ አስክ እለ ዝያድ 84000 መዋጥን ለሻረከው ዲበ ዐግሎ ህድግ ክምሰል ገብአ ሐበራ። ምን ኩለን ምዴርያት አቅሊም ጋሽ ባርካ ለመጸው ወካይል ልጅነት አከዶት ሕቁቅ አዋልድ አንሳት ወአጀኒት ህዬ፣ እብ ድዋር ድዋሩ ለገብአ አትፋዝዖት ወፍገሪቱ እተ ክምሰልሁመ ለዐለ መታክል ወመካስብ እበ ከስስ ተውዴሕ ሀበው። መሻርከት ሕበር ሐቆለ ወደው ህድግ ዶር ምደራእ ደዋዬሕ ወልጃን ደገጊት እግል ልትወቀል፣ እብ ፍንቱይ ህዬ ሜርሐት ደያናት ዲብ ሸነኮት ዐዋዲ ዜራይ ዶሮም እግል ልትወቀል፣ ዲብ ሰብ ጀሪመት ለትትነሰእ ምስዳር ህዬ ለሳይሕ እግል ትግባእ ትፋነው። ሓክም አቅሊም ጋሽ ባርከ ሰፊር መሐሙድ ዐሊ ሕሩይ ዲብ አስመዐ ከሊመት፣ አከዶት ሕቁቅ አዋልድ አንሳት ወአጀኒት ፈዛዐት ምጅተማዕ ለለርእ ሰበት ቱ፣ ብጽሕት ለህሌት ደረጀት እንዴ ተሐፈዘት ዲብላ ትትሐዜ ሀደፍ እግል ልትበጸሕ፣ አስክ እዳራት ደዋይሕ ወደገጊት ለልትከሬ መዓያ ለአሳሱ መሻረካት እግል ልትከደም ዲባ ትፋቀዳ። እድንያይት አምዕል 29 አፕሪል እድንያይት አምዕል ትልህያ ዐዋዲ በህለት ስስዒት ዐዋዲነ እባ መክል ዕፌ ማሌ 25 አፕሪል ዲብ አስመራ ቃዓት ሲነመት ሮማ ዘከረት። መፈወድ ዓዳት ወርያደት ሰፊር ዘመደ ተክሌ ወዐዙመት ለገብአት እግሎም ገዳይም ፈናኔን ዲብለ ሐድረው ዲበ ዓደት፣ መስኡል ፍረቅ ስስዒት ሜራስ ፈናን አማኑኤል ዳዊት ዲበ አስመዐ ከሊመት፣ ሀደፍላ ዝክረት እድንያይት አምዕል ስስዒት ሐዞት ወመንፈዐት ናይላ ወራታት እንዴ ዘሀራ፣ አህምየት እግል ጠወሮቱ ወንየት እግል ዓበዮት ክምሰል ተሐበራ። ዲብ ዐድና ምህነት ስስዒት አሳስ ዓዳት ለባ ጅንስያትና ወሰዋልፍ ሙጅተማዕና ለትሸሬሕ ክምሰልተ እንዴ ሸርሐ ህዬ፣ ዲብ ትጠወር መጽእ ለህሌት ምህነት ስስዒት ዐድና እንዴ ትወቀለት፣ ባቅዕ ወራታት ስስዒት ዲብ ሸዐብ እግል ልትቀደም ለአምዕል ክምሰል ተአትናይት ሐበራ። ለበርናምጅ ፍረቅ ዓዳት ስብሪት፣ ስኒት ወሚራስ እበ ቀደመው ዕፌ ናይር ዐላ። እድንያይት አምዕል ስስዒት እብ ደረጀት ዐለም እግል 42 ሰነት፣ እብ ደረጀት ወጠን ህዬ እግል ሓምሳይት መረታ ትዘከር ህሌት። ከሓይሳም ወሓይሳት መታቅብላትና አክባር ቀበት ዐድ ጸንሐክም፣ አዜ ዲብ አክባር ካርጅ እግል ንትዐዴ ብኩም ቱ። ምን አክባር ካርጅ፣ እስራኤል ዲብ ረፋሕ ፊራሮ ዴሽ አጋር እግል ቲዴ መዳሊታ ክምሰል አትመመት ዲብ ሸርሕ ዲብል ህሌት ወክድ፣ እተ ድዋራት ክቱላም ለህለው ፈለስጢንይን ዲብ ብዕድ ድዋራት ክፋል መንጠቀት ቀዛ እግል ልግዐዞ ክምሰል ሐዙ ህለው ተሐበራ። ለእብ ሰበብ ህጁማት እስራኤል ለአሸዐተረው ፈለስጢንይን፣ ምነ ህጁማት ለአጅረዩ ደማር ደሐን ደማን ለቡ ክምሰልቱ ልትሸረሕ ዲብ በዐለ ድዋራት እግል ልጊሶ ወእግል ልግዐዞ ክምሰልቱ ሸርሐ። ለእብ ትሉሉይ ጀረ ለሀለ ህጁማት እግል ሰብ ደሐን ህድፍ ለአዋዳ ክምሰልቱ ለአሸርሐው፣ ለአሸዐተረው አርወሐቶም እግል ለአንግፎ ዲባ ለኢቀድሮ ዲባ ደረጀት ክሩያም ክምሰል ህለው አፍሀመው። ብዝሓት ድወል መነዘመት ምጅልስ ቅራን ክምሰልሁመ ናይ መንጠቀት ወእድንያ መነዘማት እስራኤል ዲባ እብ ብዝሔ ሽዕቱራም ለህለው ዲባ መንጠቀት ረፋሕ እግል ቲደዩ ስትትት ለህሌት ዐመልያት እት አዳም ከሳር ዐባይ እግል ልሰብብ ክምሰል ቀድር እት ለሐዝሮ፣ እስራኤል እግል ትጀመል ላከው። እብ ህጁማት እስራኤል እስክ እላ መብዝሖም አጀኒት ወአንስ ለብዲቦም ዝያድ 34,300 ውላድ ፈለስጢን ልትቀተሎ ዲብ ህለው፣ ዝያድ 77,000 ክምሰል ጃርሐው ተቃሪር ዓፍየት ናይለ ቅጣዕ ለሐብር። ቻይና ወአሜሪካ ዲብ ፍንጌሀን ለሀላ ክላፍ እንዴ አጭበበያ፣ እብ ሰበቡ እግል ልጅረ ለአቃድር መትሐዋራር እግል ልሸነክ ህድግ ወቁላም ዲፕሎማሲይን ወደያ። እሊ ለገብአ ወዚር ካርጅየት ቻይና ዋንግ ዪ ዲብ ዮም 25 አፕሪል እት መዲነት ቤጂን ምስል ወዚር ካርጅየት አሜሪካ አንቶኒ ብሊንከን ሐቆለ ሀድገው ቱ። ወዚር ዋንግ ዪ ዲብ ሀበዩ ሸሬሕ፣ ዕላቀት ክልኢተን ለድወል ሃድአት ምንመ ህሌት፣ ለሄራር ሰኒ ሰጅል ህሌት ዕላቀት ለአልሐምርግ ተእሲር ላኪን፣ ዲብ ዘይድ መጽእ ክምሰል ሀላ ተሐበራ። ወዚር ካርጅየት አሜሪካ አንቶኒ ብሊንከን እብ ጀህቱ፣ ለህድግ እግላ ዲብ ፍንጌ ሜርሐተን ለአትባጽሓት አጄንዳት እግል አከዶት ምህም ክምሰልቱ እት ሸሬሕ፣ ለኢለአትሐዜ ክላፍ እግል ሸነኮት ክልኢተን ለድወል ለኢልትፋሀመ ዲቡ ንቃጥ እግል ልትዋዳሕ ምህም ክምሰልቱ አፍአመረ። አሜሪካ ወቻይና ምስል ሩስያ እባ ለባቱ ዕላቀት ክምሰል አሰፈተ ዲብ ሸሬሕ፣ ቻይና እግል ሩስያ ሰደይት ዐስከርየት ክምሰል ወዴ ትቀድም ዲብ ህሌት፣ ሸክወት ቻይና ኢፋሉታይ በሊስ ተህይብ እተ ክምሰል ዐለት ለልትአመር ቱ። ዲብ ታንዛንያ እብ ሰበብ ብቆት ተርቅ ዲብ ሙምተለካት ወመቅደረት አዳም ዐባይ ከሳር ክምሰል ጀሬት ተሐበራ። እብ ሰበብ ለብቆት ዝላም ዐገብ 155 ነፈር መይቶ ዲብ ህለው፣ 236 ብዕዳም ክምሰል ጃርሐው ርኢስ ውዘራእ ቃስም ማጂላዋ ዲባ ወደዩ ሸሬሕ ጽሑፍ አትአመራ። እበ ብቆት ዝያድ 51,000 ቤት ምን ደመረያ፣ ዝያድ 200,000 ነፈር ተእሲር ክምሰል ገብአ ዲቦም ለሸርሐ ርኢስ ውዘራእ ቃስም፣ ለብቆት ጠቢዐት ለሰበበተ ፈርሀት እስክ እላ ሽንክት ክምሰል ኢህሌት ወዲበ ለእፈርህ ለዐለ አካናት ለህለው ህዬ ዲብ ደማን ለበ አካን እግል ልግዐዞ አማውር ሓለፈ። ሕድ ለትሸብህ ብቆት ጠቢዐት ዲብ ኬንያመ ክምሰል ሳደፈት ለሸርሐው ተቃሪር፣ ዕልብ ለሞተው ዲብ ዝያድ 45 ክምሰል ዜዳመ ተአመረ። እት ቡሩንዲመ እግል አውርሐት ለዘልመት ዝላም ዐገብ ዝያድ 96 አልፍ ነፈር ክምሰል ሸዐተረት ተቃሪር መነዘመት መጅልስ ቅራን ሐበራ። ከሓይሳም ወሓይሳት መታቅብላትና ለዱሉይ ዐለ አክባር እንዴ ነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። ኤረትርያ ዲብ ወዐላ ዩሮ ኤስያ ሻረከት። ዲብ አቅሊም ግብለት ትራክተራት እብ ዐውል ራቴዕ ከደማት ሐርስ ለሀይበ ሀለያ። ዲብ አቅሊም ጋሽ ባርካ መሐበር መትበርዐት ደም ሰብ ምራድ ሳልሳይ ርቱብ እጅትምዕ ሰርገላ። እስራኤል ዲብ ረፋሕ እግል ቲደዩ ተሐስብ ለህሌት ስታት መቃወማት ሳድፋ ሀላ። አሜሪካ ወቻይና ህድግ ወቁላም ዲፕሎማሲይን ዲብ ዕላቃተን ወደያ። ዲብ ታንዛንያ መደረት ዝላም ዐገብ ዲብ ዘይድ መጽእ ክምሰል ህሌት ተሐበራ። ከሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትለ ታም ሀላ። ምስለ ተሌ በራምጃትና ነሐድገኩም።